YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာဒီပါကွာလူငယ်စပါးကပြောကြမှာပေါ့ဆရာကတော့ဆရာတငယ်ချင်းကဖိတ်ထားလို့ကျောင်းပိန်ရင်ချစ်သူရောကိုတွားနေရအောင်ဆရာကြီးချစ်သူရှိရရောပြောမဟုတ်ပါဘူးကွာယွာနာမည်ကွာချစ်သူကွာတဲ့အချင်းနဲ့ပတ်သက်ပြီးတော့စိတ်ဝင်စားစရာကြီးတွေရှိတယ်လို့ပြောတာအဲဆရာနဲ့သူဟောကြီးဆရာကြော်ပါလိုက်တာချစ်သူရောပြန်လာတော့မှာပဲအဲ့ဒီယွာရဲ့အကြောင်းလေးကိုအသေးစိတ်ရှင်းပြကဲဆရာတို့တွားမယ်ဆရာကြီးကျွန်တော်လည်းဆရာကြီးတို့နဲ့တူတူချစ်သူရောလိုက်ခဲ့ကြလို့ဟုတ်လေကြီးလိုက်ခဲ့လေကွာမင်းရဲ့ငါရဲ့ဆရာကျော်ရဲ့တော့သွားကြတာပေါ့ဟုတ်ကဲ့ပါဆရာကြီးကျေးဇူးတင်ပါတယ်ဟုတ်ဆရာကြီးမင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရင်နဲ့ဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မသိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့ဘူးနော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်เสียจ้อสุดาเสียไอ้นามเย็นหมูซุไอ้มัดป่งเนี่ยนามเย็นก็มองลืนกว่าถ้าซื่อเนาะจนจ้าได้ตะเดียนหมั่นนี่บีเนี่ยดูได้จ้ะเนี่ยบาซินี่จ้าได้ดูเสียใจ้แต่เมกะลีได้หาเสียหูจ่อๆบีน้องเตี่ยวกูใจ้ๆตัวลูกเสียหูเสียจ้อลูกขอล่ะซุอำมันแม้บ่กว่าไอ้ดาใบแม้เสียจ้อลูกอพอคันบีแต่รอบไปเนาะไอ้เมกะลีมาเสียหูบ่จ่อย่าတော့บ่าวบาซินี่แหละโอ้เสี่ยวโตน้าก็รู้ไม่รู้อะแต่จี้ดว่ารู没几把。哦，爸，我今朝都几多药多些路啊？这路蛮路的了，没得。嗯，今朝没有了，这前娘都考了呗。哎？啊，没啦，这前皮啦，这前瓜，我都没啦，别嘛，皮几路面了。啊，几路都好慢慢就把我车交耶。嗯。今朝天哪了？今朝没啦，都皮多来天哪呗。谁？嗯。
ဟိုจิตตุยัวดีแล้วหมดมั้ยล่ะเอ้ဟုတ်တယ်လေဒီနေရာတချမ်းဆိုရင်ကျွန်တော်တို့ฉิตตุยัวကိုยောက်ဖို့ခยีตะวะจูบีလို့ယူဆလို့ရတယ်ဆရာကြီးရဲ့ဟာဟာဒါဘောဒါဘောฉิตตุยัวကိုမရောက်သေးဘူးဘေးလီလေးတွေကတော့စလာใช่โหมาฉิดอยู่อ่ะสมมุติฮะเอ๊ะหรี่ยัวนี่อ่ะฉิดสู่ยัวဆိုတဲ့နာမည်လေးเนี่ยလိုက်အောင်ฉิดหมู่ยี้ยาดิมาดลิซ้านလေးดิရှိดิกว่าเจ้าจ้ามาลุลุนี่ดิสัวล่ะเปียดูซะมะเนาะอีอลุลุตาโจญญาท่าတော့ตลอดเยี้ยจี้บုံยาเลยหูดิซีเว้ยลุญาไม่ผิดอ่ะมั้ยเนาะอ๋อบาเป้เจนเราอย่างอึ้งဝင်ซ้านี่พี่เสียกูเจนเราဝင်จี้จ๋ามั้ยก้าวซะเป้ดีล่ะล่ะนะเฮ้โอ้ดีโลกูเลลุจําไม่ได้ครับเนี่ยเลลุတော့ပါဘူးခင်ဗျာမလုံးတော့ပါဘူးဘာတခုစုံစမ်းနေလို့ပါရတကြီးကိုဖုန်းရေကိုနည်းနည်းညွှန်ပြပေးပါလဲဘလုံးလဲဝင်ထိုင်လို့ရအောင်ခင်ဗျာထိုင်ကြပါအောင်ခင်ဗျာကျေးဇူးပါပဲဘုန်းလေးတော့ကကြီးမိတ်ဆွေညာဟုတ်ပါလေဟုတ်ပြီအဲ့ဆိုရင်ကျွန်တော်ပြောပြမယ်သေးသေးချာချာမှတ်ထားရအောင်ဟုတ်ကဲ့ပါကျေးဇူးတင်ပါတယ်ဒီကနေရွာလမ်းမကြီးတိုင်းဒွိဟဖြစ်တဲ့ဒီသွားဟမ်ဒွိဟဖြစ်တဲ့စီစီသွားဟုတ်တယ်ဒွိဟဖြစ်ပြီဆိုတာနဲ့ဘယ်ဘယ်ညာညာကိုကြည့်ဟမ်ဘာကြည့်ရမလဲဘယ်ဘယ်ညာညာကြည့်ပြီးပြီဆိုတာနဲ့ဖဲလန်းစင်ကိုလိုက်မလဲလို့စဉ်းစားအေးအချောင်းရေကမြောက်ကိုတွေးပြီဆိုတာနဲ့တကြီးရဲ့ရင်တွေးပြီလို့သာမှတ်လိုက်ပြီတော့ဗျာဒါပဲကျွန်တော်ပြောမမေ့ခင်မမေ့သွားကြတော့နောက်မှမေ့သွားလို့ရှိရင်ထပ်မပြောဘူးဟုတ်တယ်မလားယောဟုတ်တာဘုံတကယ်ကြီးကမင်းပြောတာမိုက်တယ် very good ဟာဟဲ့မင်းကအင်္ဂလိပ်စကားပဲပြောလို့ဟမ်ဘယ်လိုမသူတင်တာဟာဘသူရှိမှာတော့ကွာဒီရွာမှာဘုဒ္ဓေရှုတေပြောတတ်တာလူပြောကြီးကိုတင်ညွတ်တယောက်ပဲရှိတာသူတင်ပေးတာဘောကွာဟောဒါနဲ့နေစမ်းပါအောင်ဗျကိုတို့ကဒီရွာကိုအလဲတက်တက်ပဲလားအော်မဟုတ်ပါဘူးဟိုကျွန်တော်တို့ကဒီရွာရွာသားတွေကိုပုံမြင်ပြောပြဖို့လာခဲ့တာပါအဲ့ဆိုလဲကျုပ်တို့ကပြောပြပါပါလားโอเคป่ะโหยินน้องอ่ะตูวนะตามะหลูเหลิมมาบีเตมี่หลูสกาไม่เปล่าได้หลูไม่หุบไปแม้ยังสกาแน่ได้หลูเตียวရှိတယ်เอ้ตู้โอ้หลูเนี่ยตู้เตหลูนำไปท่าจ๋าฮะสึกเหวซ้าเสียเว้ยเปียสับบ่าวไอ้ตู้เตสุดแล้วหลูอ่ะตะนี่มากอมมาลีช่อๆเตียวกูยีซาสกาไล่เปล่าเด้ซับบ่าวยาไอ้สกาเนี่ยแหละตุ๋ดิสุดแล้วหลูอ่ะกอมมาลีเนี่ยหน้าออกแก่ไปอัจฉิเย่แหละอะเล่ไอ้ไอ้เฉยมากอมมาลีอ่ะเปลี่ยนเปล่าดิอเป็ดเหมือนเน่แหละฮะไอ้เฉยมากอมนี่อ่ะตีนตัวล่ะบ่ตัวอ่ะฉะชิ้นอูเปลี่ยนชิ้นน่ะอเป็ดไม่เหมือนบ่าวเด้อ๋อทีละกอมมาลีอ่ะเปลี่ยนเปล่าเปลี่ยนอ๋ออัจฉิไม่สิบบูเด้ฮ้อไอ้เจ้ามากองนี่อ่ะเปลี่ยนเปลี่ยนอ๋อสิมาเสร็จเด้ไอ้แล้วกองมานี่อ่ะฉะชินเว้ย
ဒီကချစ်မမချစ်ပဲလို့ပြန်ပြီးနှက်လိုက်တာပေါ့ဟမ်လွယ်ပါလားဗျာဟုတ်တယ်အဲ့အချိန်မှာကောင်းလေးကတိတ်ချစ်တာပဲလို့ထပ်ပြောတော့ကောင်းမလေးတခါတည်းကိုပြေပြောထဲတာစိတ်ညစ်တယ်ကွယ်ပြောရတာတနာတယ်တဲ့ဟာအပြက်ကိုနှိပ်ခွလိုက်တာပဲဟာဒါပေါ့အဲ့တော့ကောင်းလေးလည်းဘာမှဆက်ပြောလို့မရတော့ဘူးလေဟောအဲ့ဒါနဲ့ပဲနှမျိုးပေါင်းပြီးလူတွေကအဲ့ဒီကောင်းလေးကိုသူ့တေသနာလို့ခေါ်လိုက်ကြတာပေါ့ကဲပုံမီလေးရတာပါပဲเนาะကျွန်တော်လက်ခီးဆက်လိုက်ပါဦးမယ်ဟုတ်လေညမင်းရဲ့ပုံမီကဘာလို့ဆိုလဲဩသူတို့ကလမ်းညွှန်တော်ဘေးလေးတွေဖွဲ့တယ်လို့အာကျွန်တော်လည်းပစတိုင်းချက်ရှော့ပြောလိုက်တာပါဆရာဘာလဲမောင်လေမင်းကပါသူတို့ပြန်ပြုတ်ဟောင်းစားလိုက်တော့မောင်လေမင်းနာမည်လွယ်တော့လူကတော်တော်မလွယ်တဲ့ကောင်ပဲဟမ်အဲ့ဒီကြမှာငါတို့တကြီးကိုဘယ်လိုရှာကြလဲအော်ဒီဟာဖြစ်တဲ့အထိရွာလမ်းမအတိုင်းသွားရမယ်ဆိုတော့ဒီလမ်းမဖြစ်မှာပဲဆရာရွယ်ဟေးဟာခမလူကြီးကဘာဖြစ်ကြတာလဲဆရာကျော်ဟမ်ကျွန်တော်ဝင်ကြည့်အောင်ဒီကောင်းသားမယ啊把我呀呀移到我偏偏你了对吧哦郭丁牛呀怎么里好行哦 OK 没去哪个骗你的没这边这能发了不如来呀把比如来对哦对吧怎么里 OK မတင်မဲဆိုတော့ကျမနာမည်မကြိုက်ဘူးဟမ်အဲ့တော့လေဟိုကျမနာမည်တလုံးပါတယ်ကိုတင်ညို့လည်းမကြိုက်ဘူးမကြီးနဲ့ဗျာအိုးမေရောမေရောရယ်ပါလီလိုဒီနာမည်ပေးတာတော့ဒီနေ့နာမည်ပေးပါလားလို့အခုတော့ဗျာနိနိဗျာဟုတ်ကဲ့ဟုတ်ကဲ့ဟုတ်ကဲ့ရှင်းရလေဟုတ်ကဲ့မူဗီတင်မယ် you are booty call လို့ပြောတယ်ကျွန်တော်ပဲပြောပါမလဲဗျာကျွန်တော်မတ်တီမေကိုလေမြဲမြဲတူတူနဲ့ချစ်တာဗျာပဲဒီစကားမျိုးပြောပါမလဲဗျာဟာဝါမင်းအရင်မူးလာပြီဆိုဒီစကားပြောရင်လူတိုင်းကြားတယ်ကွာဟုတ်ခင်ဗျာလေဗျာကျွန်တော်ဒီစကားမျိုးပဲပြောပါမလဲလို့ပြောဗျာဟာဝါအခုမှငိုမနေစားမှနဲ့ကွာမင်းမူးလာပြီဆိုရင်လေတင်မယ် you are booty call လို့ပြောတာမင်းအကြောင်းနဲ့ထားနေပြီကွာဟုတ်ကဲ့ဟုတ်ကဲ့မဟုတ်ပါဘူးဗျာကိုလေးညောအဲ့ဒီလူတော့မပြောတော့ပါဘူးမင်းကဘူးလဲဟာကျွန်တော်ကဒီရွာကိုလာလေတဲ့ဧည့်သည်ပါဒီမှာအလကားနေလူတယောက်ဒုက္ခရောက်နေတာကိုမကြည့်ရလို့ဝင်းပြီးပြောမိတာကိုခွင့်လို့ပြောပါဗျာဟာတင်ညောပြောလားတို့ကနားနဲ့ဆက်ဆက်ကြားထားလားနော်ကိုတင်ညောကအဲ့လူတော့မပြောတော့ပါဘူးဟုတ်ပါတယ်ဒီမှာမတ်တင်မင်းကိုတင်ညောပြောတဲ့စကားကမတ်တင်မင်းလို့ထင်တယ်လို့မဟုတ်ပါဘူးကိုတင်ညွန့်ကမတ်တင်မီကိုအင်္ဂလိပ်လိုမပီမတာနဲ့အရန်လာတယ်လို့ပြောချင်တာပါအဲအဲအဲတက်ဆက်ရိုက်တက်ဆက်ရိုက်ဟုတ်တယ်ဟုတ်တယ်ပိုက်ရလဲဟုတ်လို့လားလို့ဟာသိဟုတ်တာပေါ့ဗျာကိုတင်ညွန့်ကမတ်တင်မီကိုတင်မီ you are beautiful လို့ပြောချင်တာပါအဲအဲ့ဒါကိုအင်္ဂလိပ်လိုမပီမတာနဲ့ဆိုတော့တင်မီအယူဘူးဒီခုအဲဒါမှမဟုတ်တင်မီအယူဘူးဒီခိုးဆိုဖြစ်သွားတော့တာပေါ့ဗျာတကယ်တကယ်ပေါ့တကယ်တကယ်ကိုတင်ညဂျာတော်ဒါမျိုးပြောတာလားလို့ဟုတ်တယ်ဟုတ်တယ်အစလေးပီးရပီးရဟိုလေတော်ချစ်ခွပန်နာတာကိုလေစဉ်းစားမယ်နော်မဟုတ်လားဒီလေ thank you thank you ဒီလေ thank you thank you လို့ပါကိုတင်ညရဲ့อ๋อไอ้กูပြောကျင်น่ะညီလေးပြောစလို့ပြောကျင်น่ะဒါပေမဲ့နှုတ်ကကျိုးနေတော့မပြင်လို့မရတော့ဆိုင်းရတော့ညီလေးဟောထားထားနေညီလေးညီလေးကကိုဟိုဘာဖြစ်လို့အဲ့လိုပြောလို့ရလဲဩကိုတင်ညွတ်ကအင်္ဂလိပ်စာဝါသနာပါတယ်ဆိုတော့ကျွန်တော်လမ်းထိပ်ကရက်ဆိုင်မှာတည်းကတည်ပြီးသားဟုတ်လားဟောအဲ့ဒါကြောင့်မလို့အခုလိုဝင်းပြီးကူညီလို့ရတာဆိုင်းရတော့ညီလေးကဲကျွန်တော်တို့ခွင့်ပြုပါအောင်နော် Thank you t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 hank you ဟော thank you
ပြောရတဲ့အတိုင်းသူရောက်ဖြစ်နေတော့ပါလားဟေးဘယ်လိုလဲမောင်မင်းဘယ်လမ်းသွားမယ်ဆိုတာမင်းမဝေခွဲတတ်တော့ဘူးမယ်ဟာအေးကွာသူပြောတယ်လို့ပဲဘယ်ပဲညာညာကြည့်ဆိုတာကိုဖြစ်နေတော့တာပဲဒါပေမဲ့သူပြောတဲ့အတိုင်းမှာဘယ်လမ်းနဲ့တိုက်မလဲဆိုတာပါလဲဆိုင်အဲ့တော့ကျွန်တော်တို့ဘယ်ဘက်ကိုချိုးပြီးသွားမလဲဘယ်လိုပါအချောက်ရင်ကမြောက်ကိုသတိထားပြီးတော့ကြည့်သွားတယ်မြောက် ကျောင်းဆိုတော့ဟိုအိမ်ထဲမှာတော့မြောက်ကိုထားမယ်မထင်ဘူးကွာ။ဟင်အဲ့ဒါအိမ်မှာမွေးတဲ့မြောက်ကိုပြောတာမဟုတ်ကြည့်ရဲ့။ဟမ်အဲသူကစကားကိုဘယ်လိစဆန်ပြောတာလားဆိုတော့အချောက်အိမ်ကမြောက်ဆိုတော့ချောက်အိမ်မြောက်အိမ်ကိုသွားမယ်လို့ပြောတာ။ဟမ်အေးဖြစ်တယ်ခလာဖြစ်တယ်။အဲ့တော့ကျွန်တော်တို့ဘယ်ဘယ်လမ်းတိုင်းသွားပြီးအိမ်ယူကြည့်သွားကြတာပေါ့။အေးကောင်းတယ်ကောင်းတယ်။ ဒီမတေးအားစိတ်မိုင်းအားစိတ်အိမ်ပဲဟုတ်ပါလားဒါချောက်ဟာဒီမဖြစ်ရမယ်ဟဲ့မင်းကလည်းမင်းကမင်းတော့ဟုတ်နေတာပဲဒီမှာအိမ်မှာလူရိုက်တော်မတွေ့ရဘူးအော်မဟုတ်ဟုတ်ကွာခေါ်ကြည့်တာပေါ့မဟုတ်တော့လည်းဆက်စုံနှမ်းမှာပေါ့ဟုတ်ကဲ့ပါဆရာကြီးယောတကြီးတကြီးနဲ့တွေ့ကြလို့ပါအေး ရင်းနေရမှာ။အော်ကြီးကြီးနေဟဲ့။အဲ့ဒါငါတကယ်ချင်းအေးဖုန်းရဲ့တန်းကွာအေးဖုန်းရဲ့တန်း။ဟဲ့မင်းကမကြောက်တော့။လူလေးလေဟဲ့။ဟဲ့ငါကွာမင်းရဲ့တကယ်ချင်းကလောက်ပဲမင်းတကယ်ချင်းနေ။ဟာ။သွားရင်ကလောက်ပဲ။အေးဘော်ရင်မင်းတို့ကအခုမှရောက်ဖို့ကြာတာဆိုတော့အထူးစားဖြစ်နေပါပဲကွာ။ဟမ်။အေးတို့ကတော့ဟိုဘေဘိုးဘီဘင်လက်ဆက်ကလေးကလေ ကြည့်လို့ပဲပြုတ်မနေထိုင်ရင်ကြတာကွာအဲ့ဒီဒလေးစီရဲ့ကလေးတွေကိုမှတ်တမ်းမှရလေးတွေမှာရှိနေတယ်။ငါထားကြည့်စစ်။မင်းကလည်းတည့်ရသားနဲ့ကွာ။တို့လူမျိုးကမှတ်တမ်းမှရမှာအားနည်းတယ်လေကွာ။ဒါလည်းဟုတ်တာပဲ။အဲ။အမမင်းတို့ဒီရွာမှာလေစိတ်ကြိုက်နေသွားကြ။နော်မင်းတို့တည့်ကြနာတွေအကုန်လုံးမဟုတ်တော့ကွာ။ဒါတန်ပြည့်ပြည့်စုံစုံတည့်တော်မယ်။ထူရတာလေရှိရင်လေတို့ကိုပြောထားအောင်
ตัวลุเรียนี่เอ๋ยเดรียวน้าเลยไม่ไปได้กว่านะแต่มาทุกทุกเพียงอะไรตัวอยู่ลุเรียอยู่ตาซาเนี่ยตะบ้าบ้าน้าเลยไปแล้วปุ้มมันเลยเสียไปแล้วกว่าคุณไม่รู้เมียงอะไรได้มั้ยเลยอิจฉาเกษาออกมาตะบ้าบ้าลุน้าเลยจ้ะเลยกว่าฮะกะลีเตียวอยวยะลายชิดตะลามาไปหมูล่ะไม่ได้กว่า นั่นน่ะตะบ้าบ้าเว้ยกว่าตะบ้าบ้าเลยบ้ามาชั่วบ่เสียไม่รู้เนาะเมนโหลเลยกะยัวลงชื่อมาป่วยม่วนลินๆเปล่าไหนเลยซ้อไหนเลยอ๋อเฮ้ๆตัวๆล่ะดุยลีเว้ยอ่ะเอ้โหสับบ่อ่าเอ้อะล่ะเว้ยชิดตูยีซาอภิเปิ้ดเหรอเลยอ้าลงเนี่ยชื่อมาซะรอกะยัวลงไม่ติดตัวจ๋าหรอป่าวกว่าแกถ้าซะยัวได้มาบดุเนี่ยบดุเนี่ยชิดตูดิผิดนี่เลยซะราตีท่าหรอ ไอ้เมียตะบี้ก็เลยบดุก็มายีซาตะก็ไม่เปล่าหรอกบ่ถ้าสู้กองเลี้ยงอ่ะเลยตู้เนี่ยจองตีนี่รอพ่อเปลี่ยนลงไม่ได้หรอกบ่อืมอะอะเน่บ่กว่าอะเน่บ่ถ้าสู้อุลิ
ဟိုချစ်ခွင့်ပန်းနာကိုလက်မခံဘူးဆိုရင်တော့ဟောမလေးရမချစ်ဘူးဆိုရင်တော့မစ်ဆက်မကြိုးစားလေမရတော့အေးကောင်းမလေးရရှင့်ကိုမချစ်နိုင်ဘူးဘာကြောင့်ညာကြောင့်ဆိုရင်တော့မျော်လင့်နိုင်သေးတယ်ကောင်းမလေးမကြိုက်တဲ့အချက်လက်တွေကိုစင်ရင်ရှောင်ချပေါ့ကွာဒီရတဲ့ကောင်းမလေးရတခြားတယောက်ကိုရွေးသွားရင်တော့ဘဲတားနိုင်မယ်တကယ်လို့ချစ်သူတို့ရေဖြစ်သွားပြီးမှကွဲသွားကြတယ်ဆိုရင်ရောဟာအဲ့ဒါပြောတာဖြစ်ခဲ့ပါတယ်ကွာဘာပြောလို့လဲဆိုတော့အစနဲ့ကပုံမှန်လေးလေးရှိခဲ့တာရဲ့ယက်တိရွာတိတွေဖြစ်နေတော့ဝိုင်းဝိုင်းဝုန်းဝုန်းထင်းထင်းသိမ်းသိမ်းဖြစ်သွားတာပါပဲအဲ့ဒါပဲမလို့ဒါကိုဆက်ပြီးတော့သဘောထားကွဲနေမယ်ဆိုရင်တော့အာနှုတ်ဦးနှစ်ဖက်အများရှိမှာဝိုင်းဝုန်းညှိနှိုင်းကြတော့အားလုံးကလည်းဝိုင်းဝုန်းအကြံပေးကြတယ်ဆိုတော့အဲနောက်ဆုံးတော့လေအဆင်ပြေသွားကြတာပါဟုတ်တယ်တော့တခုစဉ်းစားမိလို့ပါဟိုကောင်မလေးတယောက်တည်းကိုပဲအားလုံးကဝိုင်းပြီးကြိုက်နေကြတယ်ဆိုရင်ရောဟာအဲ့တပေါ့ပေါ့ရှိရယ်ကွာမင်းပြောတဲ့အခြေအနေမျိုးဆိုရင်မင်းကလေးကလည်းဘယ်သူမှစိတ်ဝင်စားတော့ဘူးဆိုရင်ဟမ်အဲ့မင်းကလေးမိပါပဲပါရောင်းဝင်ပြီးရတယ်ကွာဩဘယ်လိုများလဲခင်ဗျာဩတမီးကိုကြိုက်မယ်လို့ရှိရင်အောက်ပါအချက်လက်များလဲပြည့်စုံရမယ်ဆိုပြီးကြီးညာလိုက်တာအဲတမီးလည်းလက်ခံအောင်မိဘတွေလည်းရှင်းရအောင်ဟမ်ဝယ်ရမယ်ရုပ်ရည်တန့်ပြန်ရမယ်လေယာလုပ်ငန်းကိုကျွမ်းကျင်ပိုင်နိုင်စွာလုပ်ကြိုင်နိုင်ရမယ်အဲ့ဒါမျိုးပေါ့ကွာဟောကျင်ညာထားတဲ့အရေးရှင်းမပြည့်စုံဘူးဆိုရင်ကိုယ့်အကြောင်းကိုယ်သိနောက်ဆုံးကောင်းလိုက်တာကွာကောင်းလိုက်တာဒါမျိုးကြတော့မှန်ပါကဲမင်းတို့လည်းခီးပန်းလာတယ်နားကြောင်ဟုတ်ဟုတ်ဟုတ်ကဲ့ပါဟုတ်ကဲ့နေပါပဲရွာထဲကိုပတ်ပြီးရေးရလိုက်ပါဦးမင်းတို့ပဲသွားကြတော့ငါကတော့ဒီမှာမှတ်စရာလေးရှိလို့ပတ်လိုက်အောင်ဟုတ်ကဲ့ပါအဲလို့ဆိုရင်တော့ငါတစ်ဖက်တယောက်ထည့်ပေးလိုက်မယ်ဘိသားရေဟဲ့ဘိသားဒါနဲ့ဖဲနာဘယ်လိုခေါ်လဲဗျာကျွန်တော်နာမည်ဘိသားပါဩဟိုဘိမျိုးဘယ်နားမှာနေရလဲကျွန်တော်ဘိမျိုးမှာနေတာမဟုတ်ဘူးဗျာကျွန်တော်အမေကကျွန်တော်ကိုဘိဆုံးမှမွေးလို့ဘိသားလို့ခေါ်တာဗျာ။ဟာတဲဟုတ်ပါလားတွေ့ရမှပြန်စမ်းနေပြီဗျာ။ဟုတ်ပါဗျာ။အာနောက်တော့စမ်းတာလည်းအများကြီးရှိသေးတယ်။ဖျောင်းနိုင်တဲ့ဒူးကြီးရတာတော့ပါလို့။ဩဟုတ်တယ်ညာဒီကောင်ကစိတ်ကောက်ပြီးမိုးကြိုးဖြစ်အောင်ပြန်သွားတယ်။အမေနောက်ခိုင်းရမိုးတော်ကောင်းသေးတယ်ကျဲကျော်နော်တို့ဘွဲပြုတ်တမင်းဆိုင်နေနမ်းမရမဆန်းဘူးလားဗျာဟာအေးကွာနော်တို့ဘွဲမှာစားဖို့တတိပေးသားသလိုပဲနော်အစားတော့တမင်းဆိုင်ပဲဗျာနောက်ပိုင်းကျတော့လက်ဖေးတောက်ချင်တဲ့လူတွေရှိရတယ်လက်ဖေးပါရောင်းတာအေးပါအစုံရတယ်မကောင်းတာဗောတနေ့ထဲမှာအားလုံးရတော့ပုံပြီးအဆင်ပြေတာဗောဆရာကျော်ဟွကျွန်တော်ရောက်တုံးရောက်ခိုင်းလေးလာတဲ့အနေနဲ့ဝင်ဆွဲလိုက်မှာထိုင်လေးထိုင်လေးဒါကเอ้ยเมเมเล่เมมๆมาเนี่ยยันผิดตาเหมียวกว่าทูซั่นหลุบีลาบอกนี่ดีเลยคาไรเนี่ยผิดนี่จ้ะเว้ยอุ๊ซ่ามะนี่อ่ะตะแก้โอทูจ่าดากว่าโดนเนี่ยยันผิดแต่แล้วပြောรู้ยะเลยพี่รอกว่าบลูပြောอ่ะมะเลยตะမျိုးนี้เว้ยပြောมาตาပြောซั่นมากว่าดีโลกว่ามะนี่อ่ะคาไรงาเมมๆงามูอี้เปลี่ยนลายซื้อยงาโอบลูจูเลยซื้อแล้วเล่จ่ารอกว่าลามทูเคนาเคนาဟဲ့နေဘူးလားပြန်ပြီလားလူကြီးရဲ့အတိုင်းလားငါတောက်လာတာပေါ့ကောင်းမချမ်းသာကိုဝင်နေရမှာဒါမှလည်းနေလောက်တာကပဆက်ကြာဟဲ့တပြားလာတယ်ပါမောင်နေကောင်တောက်လာကုန်လေအဲ့ဒါဆက်ကတောက်လာတာတောက်လာပါဖြစ်နေပါတောက်လာလေနေမတော့လဲမတော့လဲမတော့လဲနေပါတောက်လာလာအဲ့လိုကြိုးတဲ့မိန်းမကွာဟေးအဲ့ဒါဘာဖြစ်လဲတရွာလုံးလဲသိနေပြီဥစ္စာမင်းကြောမှလည်းဒီဒံရရထက်နေပြီဟဲ့အောင်အဲ့လိုမိန်းမစားမနေ့တုန်းကအချိုးပြောင်းနေတယ်ကွာဟမ်ဘလူပြောင်းတာငါလည်းအံ့ကိုအော်ရောကွာထုံးတန်တိုင်းငါလည်းကောင်းပြီပြန်သွားတာဗောကွာခင်နာမိနောင်ကြောင်းကွာအခုချိန်ကြီးငါ့ကိုလာပြီးတွဲခေါ်ခင်နာရေခင်နာအကိုတောင်းလာပြန်ပြီလား
เฮ้เขน้าเสบานอะกูว่าเลยเขน้ามาเขน้าเสบดาเสยดาที่เนี่ยเลยไก่จิเบานอไก่จิไก่จิตะกระเดมาเลยเขน้ามาสมมาฮะเขน้าน้าน้ามาตีเลยเนี่ยเขน้าเขน้าเข้าไปเลยส่วนนี้มาฮะกูถ้าไม่ยินสามล่ะยินชมล่ะเปล่านะอารมณ์เส้นเด็ดไปกูว่าเจเลยช่วยแกบี ทำไปเลยสักเลยดิคุณรอไอ้ชินาเวดีเลยกว่าถ้าจะนั่นดิเฮียเขน้าหนีออกไปแล้ววะไอ้เราจะไปเอาหรอปุ๊บเนี่ยไอ้ลูกทุเรียนมันน่าจะเอาเลยทุเรียนน่าเป็นฮัลโหลฮัลโหลไม่รู้ทุอะไรมันน่าไอ้ยานุรอเขน้าอ่ะง้าวลีบีนี่ไม่ดีกว่า อ้ายอะไรแบบนี้เลยไอ้หรองาอ้ายก็ค้าเลยเต้าไหลเนื้อกันในสายมือเลยอันยาวเนี่ยพี่เลยสาวเองไอ้เบลเลยบ้านเนี่ยอ้ายก็ยาวเนี่ยบอกว่าไอ้หรอเขน้าบ้าเป็นเบลเลยตัวอะไรอะไรอ้ายยาตาดีเลยอ้ายเด็กไปอะไรอ้ายสุราเลยตามมาอันเป็นยาวจ้าเนี่ยไม่มาอยู่นี่จะเสียดีเลยโตโตเลยเล่นเนี่ยไม่เอากล้วยเสียดีเลยกว่าตู้สูรุระกว่างาอ้ายเสียเต้าเนี่ยเนี่ยตู้เนี่ยกล้วยไหม ไม่ยอมไม่ไล่ละกว่าอาสุไม่รู้ส่งเพียงเฮ้ยเป็นเนี่ยว่าได้เบลเลมเลยกว่างาเยอะแต่หัวเวียนเลยตัวเราบ่ไม่ยอมอ่ะจะคุ้มไหมเองไม่บอกมีอุตส่าห์จะอุ้งเนี่ยมีอุตมีจะอุ้งแล้วจะทำไม่รู้มีเนาะรู้มีเลยสุดว่าเลยกว่าไปด่าดูเดียวกับเบลอุ้งเลยกว่า อันนี้ว่าด้านนี้อันนี้ว่าตรงนี้เนี่ยเอาแล้วถ้าเที่ยวมาเรื่อยสุดละจู่วันนี้มาแล้วเวทุลมาแล้วเวทมาอู้แล้วส่วนนู้นสุดด้านนี้ดูดูเว้ยฮะเขาเลยด่าจ้าเขามีอะไรตัวรู้ตัวรับที่ว่าเราเว้ยด้วยเราวันต่อเลยจ้าฮะโอเคป่ะโอเคน้ากูจะรู้เลยเบี้ยวบ่โอเคป่ะโอ้จะรู้เลยด้วยเราวันต่อไปเลย เออด่าเราว่าไม่ยอมเองเชื่อไม่จริงน้องจริงนะบุญนั่นไม่ได้ทันใจเลยด่าโอ้ยนั่นไม่ใช่ดีแต่เราเนี่ยปฏิบัติอ๋อฉันจะมาไม่เชื่อคุณเชื่อตัวเราอารมณ์ยุบเยี่ยมเสียงเนี่ยพิจารณาเราไม่รู้ยินเชื่อ你是要多少啊？够些多？就是个多少个？够的。啊！俺老家我来呀。啊！啥来着？哎呀，这个你咋来着？嘿呀，会不会挂？没跑嘛？拉倒点么路？俺老家老家，没来弄些多挂呀？ 俺没我倒下的嘛，俺拉了没三拿那队伍，前头俺这个不会被逼哟，屋里俺妈啥的，都不会被俺屋里。哎呀，地有啊地地大嘛，路有地有个，有地有个对嘛所以，赔了大半块没修过，对嘛路过大半块没修过没，个人过前屋了，龙江被他搬过，谁来过？他说来屋就那困倒霉样子，屋前屋那屋稳稳就把屋。把给啥？ 这弄梅山那个七块半没路吧？屋里，哎，你刚刚在干分辨呢？怕喽？都梅山那是干标准了，千万不要来呀！这弄梅山那可比没，搞你！梅山那，梅山那，怎么也怎么？咱俩安排。啊，我怎么有这个标准路的乖？哎，你要俺这个标准路啊？ 公安部啊，这嘛没得心里的包没？好个好个。他说哎，公安部真的有老东姑老奶奶了。嗯，东姑一面的，老个都苦说多包，这苦说多包，所以嘞，这苦呢，老老的门里多表一个阿母，俺这么样，老东姑老奶奶来看这个表妈。嗯，老么个来记的。嗯，俺这么里嘞。
ยีราสกาลาပြောသည်မြတိုင်ခမ်းစကားပြောနေရတဲ့ပင်မန်းလာပြီငါတခုစီစဉ်ဦးမှာဖြစ်မယ်။ ကောမော်ရအခုရွာထဲမှာတော်တော်နာမည်ကြီးနေတယ်ဗျာဟုတ်ဘယ်လိုနာမည်ကြီးတာလဲပိတ်သားရဲ့လောက်စားပါဦးဟိုတူနေတနာပုံပြင်ပြောခဲ့တာပြီးတော့မတ်တင်မင်းကကိုတင်ညို့အထွင်လဲတော်ကိုဖြည့်ရှင်းပေးခဲ့တာလေဟာတော်တော်ဘဟုသူနာပြည့်သူလည်းရွာထဲမှာချီးမိုးနေကြတာဗျာဟုတ်တယ်ကောမော်လေးဟုတ်တယ်ဟာအဲ့လိုကြီးလည်းမဟုတ်ပါဘူးပိတ်သားရအားတိုက်ဆိုင်သွားတာကမင်းရလေဟုတ်တယ်ကောမော်လေးဟုတ်တယ
ီလို့ရရင်လည်းကူညီခြင်းလို့ပါဦးလေးမှာဘာအခက်အခဲများရှိလဲမသိဘူးဟိုကျွန်တော်တို့ပြောပြလို့ရရင်ပြောပြပါလားရတယ်ရတယ်ဒီလိုကွာငါမှငွေသိန်းဆိုတဲ့သားတယောက်ရှိတယ်ဒါမှမဟုတ်ချိန်ဒီအိမ်တော်မကြတယ်သူ့ငါအိမ်တော်ချပေးခြင်းလားဒါပေမဲ့ကွာအလုပ်ကမရှိပြန်ဘူးအဲ့တော့ငါစိတ်ညစ်ဩဟိုဦးလေးသားမှာရွယ်ထားတဲ့သူများရှိလားရှိတာပေါ့ကွာဒီတော့တဖက်ရွာရွာမြန်နေပုံဥတိုးကျွဲသမီးကိုယူခြင်းတာကွာအော်အဲ့ဒါတော့မဖြစ်နိုင်ဘူးထင်တယ်ဥတိုးကျွဲကသူ့သမီးကိုတောင်းတလူနဲ့ပေးသားခြင်းတာမဟုတ်ဘူးဗျာအာဟုတ်တယ်ဗျောဟုတ်တယ်ဦးလေးသားအလုံးလက်မဲ့ကိုလေဟိုကလှဲ့အောင်ကြည့်မှာမဟုတ်သီးလားဟာဒါတော့ငါဖြစ်ရှင်တဲ့ဆန္ဒကိုငါပြောတာလေကွာဟိုဦးလေးကဦးလေးရဲ့တောင်းဘလို့အလုံးမျိုးရသေးခြင်းတာလေရောက်ဖက်ရွာလဲပိုင်ရှင်ကြီးကလဲအလုံးအမားရတဲ့သူဖြစ်စေအဲ့ဒါပိုတော်မဖြစ်နိုင်သေးတဲ့ဦးလေးသားကလေမြေပိုင်းရှင်ကလုံးဝယုံမှာမဟုတ်သီးလားဦးလေးရလေမဖြစ်နိုင်တာတွေတင်စိတ်ကူးရင်နေတာပဲဖြစ်နိုင်ပါလေဘောင်လွဲအခြေအနေသိတဲ့သူတို့ရွာသားတွေကတော့မဖြစ်နိုင်ဘူးလို့ပြောနေတာနော်စိတ်မူပါနဲ့ဆရာကျော်ရေဖြစ်နိုင်တယ်အကြောင်းရှိပါလေတက်နေတကယ်ပြောတာလေကျွန်တော်တကယ်ပြောတာပါဒါပေမဲ့တခုတော့ရှိတယ်ကျွန်တော်ပြောတဲ့အတိုင်းတူရင်မတင်းလှုပ်ဘူးတော့လိုရင်တော့ဦးလေးလှုပ်ပါမယ်ကွာဦးလေးလှုပ်ပါမယ်ဘာတွေဘယ်လိုလှုပ်ပါမယ်ဆိုတော့သာဦးလေးကိုပြောပါဦးလေးတည်တည်ချာချာနားထောင်နော်ဟေးဘတ်သိမ့်ပြောစရာရှိပြောလေအားမနာပါနဲ့ဟိုတခြားတော့မဟုတ်ပါဘူးตาရည်သမီးရဲ့ကိစ္စပါကျုပ်သားနဲ့ခမသမီးပေးစားနိုင်မလားဘာဟာကွာတန်ရတန်ရပြောစားမှာကွာမင်းသားကအလုံးမရှိအကင်မရှိတကယ်လို့များကျုပ်သားမြောက်ဖက်ရွာမြေပိုင်ရှင်ရဲ့လေအလုံးအငှားရထားတဲ့လူဆိုရင်ဟောဗျာဟုတ်လားသိကြတယ်နော်သိကြပါလေခမည်းတော်သားသာပြောပါအေးဒီမြောက်ဖက်ရွာကမြေပိုင်ရှင်ကြီးရဲ့လေဒီကိုအလုံးအငါရတဲ့သူဆိုရင်တော့ပေးစားမယ်ဆိုတော့ညင်ပေစရာအကြောင်းမရှိဘူးပေါ့လေကျုပ်ကပြောစရာရှိလို့ဆိုဟုတ်ကဲ့ကျွန်တော်ရဲ့သားကိုခမားလေအားလုံးအငါချပေးစေလို့အာဘယ်သားကတကြွတင်းတယ်ဗျဟုတ်တာမငှားနိုင်ဘူးစဉ်းစားပါဦးဗျာကျွန်တော်ရဲ့သားဦးတိုးကျွယ်ရဲ့တမက်ဖြစ်တော့မှာဗျာမင်းတကယ်ပြောနေတာလားတကယ်ဗောအဲ့ဒါစိုးစိုးကပြောဗောတိုးကျွယ်နဲ့ကျုပ်ကကျိုးသူစီးပွားဖက်ပဲမင်းသားကိုငါလည်းအကုန်လုံးငှားပေးလိုက်မယ်ကောင်းပါဗျာကောင်းပါခုမှပဲရင်ထဲကအလုံးကျသွားတော့ခြေစုပ်တင်ပါတယ်မောင်လွယ်ဟာမင်းခြေစုပ်ကငါမမိပါဘူးသာမီသာမီဆန်တော့အသီးလေးမောင်လွယ်ရေမင်းတို့ကယူလာอ๋อแล้วก็ทุกข์ชาวลูกนี่แหละหอบป่ะเนี่ยอ๋อจุ๊กสึกช้ําน่ะนี่ดูมองแล้วเจซุไปท้องมาไม่ได้ถ้าบ่อูเล่ผิดเสร็จจริงๆไงอูเล่ก็อลุเล่อ่ะไม่มาเลยย่าซ้อล่ะโหยอมอ่ะคือบอกเลยอ่ะแกก็ไม่มาหรอกอลุก็จ้ะไม่รู้นี่แม่ไปไหนจ้ะ
ก็เราหัวเพื่อนเสียยี่ไม่เบี้ยวไปอะไรเนี่ยไอ้มันตันลิ้วเว้นเนี่ยเนี่ยเนี่ยนี่เป็นอะไรคุณป้าได้มาเบี้ยวใช่ไหมนี่ไม่พี่อะไรนะเก๋ไม่เป็นลูกศิษย์ไม่ไรจ้ะเลยเชียร์ยาละกาทาละอ๋อไอ้นี่เดี๋ยวมึงบอกเสียยี่ว่าจะโน้ตไปได้เนี่ยยูยูชิชินเลยป่ะลูรีเอพงเวทาจะได้ตัวนี้สิโก้ลูกสาวไปได้ยังเลยป่ะ ไปมองเลยเดี๋ยวมองเลยเดี๋ยวง่าเตะรถกระลุกไตขันไปที่มาดีกว่าเดี๋ยวดีลูกว่า แต่เราไอ้โมจานี่เนี่ยงานนู้นตาคุ้มสิ่งต่อการย้อนออกไปกว่าเสียจ๊อจะโน่น้าเลี้ยงพี่ว่าละเสียจ๊อเลยดีลูกว่างานดีๆแต่มาจ้างแกบุหรี่ยิงคนเราจ้างแกยาลูกกว่าพี่รู้เลยงานยินเนี่ยมาจิตตุบินปองเนี่ยพี่กว่าดีว่ามาเกิดเสียปองยี่ดีอะไรงานไม่จีรวายอ่ะตาจะสิพี่เนี่ยพี่กว่าอ๋อเสียจ๊อจะกูดูซ้อมีพี่ อีกว่ากูอ่ะไม่เอากูนี่จ้ามาไม่อยากทำเรื่องเรื่องจ้าเนี่ยเขาเดี๋ยวไปโอ้จ้าเนี่ยรู้เลยมึงบอกเสียจ้าเอ๋แต่ไม่เสียจ้าตัวเองสิจ้าต้องสั่งกูนี่ไปไหมเฮ้ยเขาทำได้หนีบ่เสียจ้ารู้ว่าเพื่อนชื่อนี่ยังหนีไปเลยจ้าต้องหนีไปเบี้ยวเบี้ยวเปล่าเพื่อนชื่อนี่ที่ยังเลยรู้งานเลยไม่ดีกว่าแต่ไม่เป็นนี่อะไรตัวเนี่ยงานไม่อยากเช่นตัวคนยากเลยอ่ะไอ้เดี๋ยวมา มาเกิดอะไรใช่มาเกิดอะไรพี่อยู่ที่สูเขาเดี๋ยวเลยพาพี่รู้เลยอ่ะจันโอเล่พี่อยู่ที่ไหนใช่อ๋ออ๋อมาจันโอเล่รู้อยู่ที่ไหนตายแล้วเจ้าหนี้มันเต็มจันโอมาเกิดอะไรพี่ว่าจะทำอะไรทุกสิ่งเฮ้ทุกสิ่งเบ็ดดอกเขมียะจันโอเล่รู้อะไรเหรอ ผมว่าผมจะมาเจออะไรผมพี่ยูใกล้เลยมาไม่น่าไม่มีอยู่ที่จะข้าพี่เอามาสู้ลูกเชียงนี่ไม่น่าจะน้องพี่เอาเสียชีวิตหรือเปล่าสู้อารมณ์มีแบบเจออะไรอะไรชั่วสุดดูเรื่องหรือเปล่าอ๋อฮัลโหลพี่รอจะมาเลยผมพี่ยูรู้พี่จะสู้อันยังรู้สุดอาใจได้ใช่ฮะโอ้ซาบิโอเล่โอ้จะน้องพี่เอาเสียชีวิตหรือเปล่าสู้ไอ้หนาวยังเลยอ๋อฮู้ มาเกิดอะไรใช่จันโอบอกมาตะข้ามมันไม่ใช่ว่าเบียคู่มาเชื่อว่าสัตว์ที่มาสาหร่ายเลยโอ้เดี๋ยวจันโอเล็กกูอ้ามาคุ้มเสียบุบุลีมาเกิดอะไรจันโอบอกว่าอะไรโยกันอยู่เบียร์เราไม่บูบูลีเซียนยาวมาเบียชิดตุยดีแลนลาบีโออะลูกพี่ตาจันโอมาเกิดอะไรจันโอซาบีโอตุยดีอะจันโอเบียวจันนะอะไรมาเบียวเยอะอะคุณลุงนี่แกอะไรอะไรจันโอตัดดีเนื้อลูกมาเกิดอะไรอะลูกมาเกิดอะไรคู่จันโอมาเกิดอะไรเยสุมีเบียร์เราไม่เบีย มาเกิดอะไรจันโอมาเกิดอะไรเยสุมีเบียร์เราไม่เบียมาเกิดอะไรจันโอมาเกิดอะไรเยสุมีเบียร์เราไม่เบียมาเกิดอะไรจันโอมาเกิดอะไรเยสุมีเบียร์เราไม่เบียมาเกิดอะไรจันโอมาเกิดอะไรเยสุมีเบียร์เราไม่เบียมาเกิดอะไรจันโอมาเกิดอะไรเยสุมีเบียร์เราไม่เบียมาเกิดอะไรจันโอมาเกิดอะไรเยสุมีเบียร์เราไม่เบียมาเกิดอะไรจันโอมาเกิดอะไรเยสุมีเบียร์เราไม่เบียมาเกิดอะไรจันโอมาเกิดอะไรเยสุมีเบียร์เราไม่เบียมาเกิดอะไรจันโอมาเกิดอะไรเยสุมีเบียร์
些嘛，这妈身份啥高，也是个拉表不？哈，比如这妈胸肌啊，这妈咋样不？啊？哈？那是谁？那是谁？给，谢谢。俺昨天谢谢顾爸留钱的。生生的也都表多了呗，都节约，都用钱昂哎，都洗碗上，一下子还拉表嘞，啊，我怕老忙不的，搞啥嘞？我，这古今的身上呢，就弄了皮油底啊嘛吧，嗯，都节约是咯。生生的也老好，皮油都偏啥都不两头边咯，节约喏。哈，下位 ，OK， 哎，大叔爷，没看见用钱昂老婆婆啊，就弄来打工他，留的阿龙洗碗上嘛嘞，对家嘞。没人留着身份证，不留了吗？
อ๋อกูเตียนอยู่เองไปตายกูดูอยู่กูหนีดาวมีเสียกูไรป่าวอตองเนาะคันเมจนเราอีตาสกาปะเสตั๊กกะจาเมเฮ้ ฮัลโหลฮัลโหลแคสติ้ง1 2 3ฮัลโหลฮัลโหลอารมณ์ไม่เป็นไรล่ะพอดีเมียกะบลากวนละเลียนี่จนเราดีญาเผอไปติดเสร็จแม้ซัดตั้วเลียเลียတော့ตะยัวตามุไม่ยုံเยวกูเยลูอดิเบยยาบาเลยออกุโซยเนาะพี่เราตะเลโหลายอกอาตึงจาเนี่ยปริตัญญาเลยตะพวยพวยตะพวยพวยเนี่ยลายอกลูลาจาบาพี่ออกุโซยเนาะพี่ปริตัญญาเนี่ยซုံးนี้ ชีวิตตัวเนี่ยสร้างเหมียวนี่พี่สรเราเป็นเจ้าเลี้ยงโหไม่จำมีเฉยด้วยมาเว้ยเผาะพี่ติเส้ก้าจำมาဖြစ်ไปครับเนี่ยอ๋อเราเนี่ยปะเส้มากาวซองเมนาอนีเนี่ยก็อัชက်ปูเลยตักกตัวเสียจ่อเว้ยဖြစ်ไปครับเนี่ยอ๋อเมนทมี้อนีเนี่ยก็ตะชาตัวหมดป่าวเราเนี่ยฉิตตัวจ่อมาเว้ยเอ้ตู้เนี่ยนำเมนนี่ก็โกติญ่มเว้ยဖြစ်ไปครับเนี่ยเอ้สัตว์เจ้าเผาะตัวนี้เนี่ยก็ ဟောဒီကကျွန်တော်မောင်းလေပြင်တခြားဇက်ပုတ်ဆက်ရံပေါင်းများစွာနဲ့ဖြောပြင်းတင်ဆက်အတုံးတော့ကကြရမှာဖြစ်ပါတယ်အဲတခုတော့ကြိုးပြီးပြောချင်ပါတယ်ကျွန်တော်တို့ကဒီပြဇက်လေးကိုဒီချစ်သူရွာတရွာထဲမှာပဲပရမအုံးဆုံးအနေနဲ့ကပြမှာဖြစ်သလိုတရောင်ထဲကိုပဲကြီးရွာတာလားနောက်ကိုလဲကျွန်တော်တို့ကပြဖြောပြီးဖို့အစီအစဉ်မရှိပါဘူးဒါကြောင့်တသက်မှာတခါသာတီးတဲ့ပေပင်လို့ဒီတရွာထဲမှာပဲ ประมาอุ้งนี่เนี่ยกะเปียมะซัดตั้วซาปะนามาลีก็รอดีโลบาเด้ครับเนี่ยจัวดีกว่าโอ้ตะช้าหยัวหลูซิ้งเดียวจောက်ลาบาเด้เอหลูซิ้งเหมือนแม้อเต้ไม่ใส่เนี่ยเสียจัวอ่ะเอโหหลูซิ้งเหมือนแม้อเต้ไม่ใส่เนี่ยดีหลูอ่ะอยวยหยอกพี่ซะต๊อกมะก็รอดิอปู่มะมะซินซิโหซวยแลนฉิกขึ้นตั้วบาเด้ครับเนี่ยอฉิตุป่วนติ๊กเขเด้ตรุเนี่ยวเนี่ยซะตุ่ยบုံลีก็รอ ดีโลบาเด้ครับเนี่ยโกชิกะอจุยไม่ยอมได้หรอกเซเซอ๋อจม่าแหละลูกกันนี้ติดกันมาชิเซเซตัวเวรพี่เนี่ยสิบล้อมาเปลี่ยนมาแล้วเนาะอะเซเซยกท้าไล่เออตะเกลาบ่จ้อตะเกบาเซเซเออตะเกตะเกตะเกมาดิตะเกบ้องอจิ่งตะตองมา อ๋ออะไรสุยจม่าเลยไม่ชิ่ยบัวตะตองสุยงก็อ๋อตะมากูว่าเลยเซ็งๆโหลนี่อันเนี่ยกินสัวม้องมาม้องมาน้องสปีดอะตะกงติดพี่แล้วเซ็งๆโหลติดพี่ม้องไล่มาม้องไล่มาเซ็งๆเนี่ยตั้วอปูดิชินเนี่ยอยากจ้าดิอ่ะลิลูกเนี่ยอฉิโกไม่ตื่นไม่ชินปฐมอฉิโกนอกซ้องโหลเปล่าได้ตุจี้เป้ฮ่าโนวาโนวาโนวาตะมาโนสุยะสกาวโหล ต้องว่าတော့မယ်โนวาลงว่าโนวาစိတ်စင်ရဲ့ရှင်ရလေလူပြိုကြီးဆိုတော့ရရင်နဲ့ပြိုတဲ့လူပြိုကြီးလားဒါမှမဟုတ်ရင်လူပိုကြီးလားဟွာဟဲ့လွဲပါစေချော်ပါစေစိတ်စင်တာလေကိုချော်ကိုတကယ်မချစ်တော့ဘူးဆိုရင်တော့လေကိုချော်ကရရင်နဲ့ပြိုသွားမယ်လူပိုကြီးဖြစ်သွားမှာပေါ့စိတ်စင်အမလီမယုံပါဘူးတော့မယုံပါဘူးတရားသားစကားချောင်းနဲ့စားတဲ့အကျွေးတုံညမယုံညာတဲ့ဒါဆိုရင်စိတ်စင်ရကို့ဘို ตันเตยท้าเลยบ่ฮะกูจ้องอ่ะตยาตาเว้ยอะล่ะสิเนาะตีจาบิเสิกๆกูฉิดหนีบิเสิกๆกูฉิดหนีบิโอ้บาสลูโดฮ่าเสิกๆเอ้ยเปติสายเสียงจะมาเปียวอยู่แหละอารมณ์เนี่ยฉิดดิโอค้านได้คาบ่าวมาตันเตยไม่ฉิดอูเว้ยถ้าแม้กูอ่ะซะฉิดมิบิโซยเนาะตันเตยดิฉิดรอดาเว้ยตยาท้าเลยสุดแล้วเสิกๆกูฉิดหนีลูกบ่ โอ้โอ้ฮอกเดนเนาะเซ็งๆเฮ้ยโอ้งาตะมี้โหล่ไล่ซันโอ้พี่พี่พี่อ๋อเมียงาตะมี้โหน่อกเสร็จหนีเลยบ่ดิหุล่ะบ่บ่อูพี่เอ้าเซ็งๆโหตะเกญแม่นโนดาวะตะเกญแม่นโนดาวะอูพี่เอ้าว่ะเมียงาตะมี้โหอะคู่มาแล้วตุ่ยดีเด้บาเปิ้ลโหดะลောက်ดิฉิมีดีลောက်ดิแม่นโนตั้วยาล่ะ แม่แม่เปียวซันจนเราตะเกอำนาจเปียวมาเลยพี่เอ๊ะจนเราเนี่ยสิ่งนี้เนี่ยอ่ะจนเราสิ่งนี้โหจนเราไม่รู้ชิดดีตัวมาเนาะไม่ติดอูจนเราเนี่ยสิ่งนี้เนี่ยอ้อชินเนี่ยไม่ผิดเกบาอูอันนี้ก็เลยวีบาอูถ้าแม้โจชินเนี่ยไม่หนีเว้ยเนี่ยจนเราสิ่งนี้โหผิดตรงๆไม่ติดอูเฮ้ยหุล่ะเอ๊ะงา
ว่าเลยเซ็งเซ็งอเมริกาว่ะดีโลเว้ยมีเมียนจีตีกันโอ้ซ้าเนี่ยปัดเลยไม่แย่ปลาลูกพี่ชิมีตัวอะไรว่ะเอ๊ะงาเมียเอชิโก้ลักษณะว่ะโอ้ยล่ะเอ๊ะอุลีเจ้าจ้าจีอุลีเอ๊ะไม่เป็นแบบว่าบุจะน้องเอชิโก้ลักษณะมาเซ็งเซ็งมาเซ็งเซ็งมาอุลีบ้าว่ะใช่ไหม งาเมียเอชิตบ่ได้อู้ตบ่จ่าเลยโหลပြောတာဟုတ်ကဲ့ဒီမှာငါတို့ရဲ့ရှင်ချင်းမှုရာဖိမ်းများလက်ထက်ချင်း10မျိုးရှိဟုတ်ကဲ့ဟုတ်ကဲ့အဲ့ဒီ10မျိုးတွေဟာမင်းကငါရဲ့သမီးလေးကိုဘယ်နည်းနဲ့များလက်ထက်မှာလဲပြောစမ်းနှစ်ဖက်မိပါတွေရဲ့ရှေ့မောင်းပါစိန်စိန်ကိုလက်ထက်ထိမ်းများပြီးတော့ယူပါပါခင်ဗျာ โอเคပါတစုံတယောက်ကိုယဉ်ညွန့်ခဲ့တဲ့ကျွန်တော်တို့ရဲ့တရွာသားမှုမယုံရဲပါဘူးကိုယ်ရဲဆိုတဲ့ကြီးသားစကားပြဆက်လေးကိုဒီမှာပဲတခန့်ရလိုက်ပါတယ်ခင်ဗျာလက်သိန်းကမှာမင်းသားကြော်ကြော်နဲ့စိတ်စိန်တို့ဟာဘလို့သက်သိန်းသွားတယ်ဆိုတော့ချစ်သူရွာပိတ်ကားပေါ်မှာဆက်လက်စောင့်မျှော်အားပေးကြပါခင်ဗျာ ชื่ออะไรชื่ออะไรเนี่ยชื่อนี่แหละชื่อเนี่ยเปียวเปียวเหรอเปียวเหรอกูโกจ้าเปียวกูโกจ้าอ่ะจม้ายงจีอองเลยปะสะเนี่ยเปียวหน่อยแก่ด้วยจ้าจนเจ้ากูเล็กขันพี่บ่เนาะเซ็งๆ ဟုတ်တယ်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 ဟု
ไม่เอาซ้ายสิไม่เอาบาพี่ล่ะจนเราเสียจ่อลงส่งจนเราบาพี่จนเราส่งจนเราบาเสียจ่อลงไม่เอาส่งจนเราฮะล่ะบาเลยบาคุณมาจนเราคุณจีบาเลยบาจนเราคุณจีบาเลยบาเชิดตัวไปส่งเงินเสียจ่อลงที่เขามาบาเสียฮะไม่เอาบาเลยบาไม่เอาบาเลยบาเชิดตัวไปส่งเงินเสียจ่อลงที่เขามาบาเสียฮะไม่เอาบาเลยบาไม่เอาบาเลยบาเชิดตัวไปส่งเงินเสียจ่อลงที่เขามาบาเสียฮะไม่เอาบาเลยบาไม่เอาบาเลยบาเชิดตัวไปส่งเงินเสียจ่อลงที่เขามาบาเสียฮะไม่เอาบ
တိတ်နေပြီဆိုတာညားကြနေပြီလို့ပြောတာလေဗျာ။အာနေစားမအောင်မင်းရဲ့တဲလေးကဘာလို့တော့ဟိုမင်းဆန်တာလေဗျာ။ဘာ။မင်းဆန်တာမင်းဆန်တော့ကွာစိုက်ရင်မင်းမမှန်းမမှန်းရဲ့ကွာ။အေးကွာမင်းတန်ရပြောစမ်းပါ။ဟုတ်လား။ဗျာမုံလည်းကုညင်ရပါတယ်ဗျာ။ကဲခဏလေးနေကြပါဦးဗျာ။အဲ့လိုလူလူချင်းစင်နှခွဲတာကျွန်တော်လက်မခံဘူး။ပြီးတော့ကိုစိုက်စိန်နဲ့မတူမတန်ရလောက်အောင်အဲ့ဒီမင်းဆန်တာဆိုတော့ဘသူလဲ။ဟိုသူကဘသူလဲကျွန်တော်နည်းပါးပြောပြကြပါဦးဗျာ။ကဲမေဆန္နာဆိုတာဒီမှာသမီးမိမတွေအတွက်ရုပ်ရည်ချော်မော်လှပမှုဟာအန်နီကိုဖိတ်ခေါ်တတ်တယ်ဒါကိုရုပ်ဆင်းတင့်တယ်တဲ့သမီးအနေနဲ့အမြဲတတိရှိရမယ်ဟုတ်ကဲ့ပါပဲပြီးတော့ဖေဖေတို့ရဲ့ပြည့်စုံကြွယ်ဝမှုဟာလေသမီးကိုချင်းကပ်လာတဲ့လူတိုင်းအတွက်မေမောစရာဖြစ်နေတယ်ဒီတော့ကသမီးအနေနဲ့ကိုကိုမေတ္တာရှိပါれချစ်ပါれပြောတဲ့လူတိုင်းယုံလို့မရဘူးတမီးစင်ကြပါれဖေဖေတမီးလိမ်မာတာဖေဖေသိပါれဒါပေမဲ့တမီးကညာဆိုတာကအခါလင့်လို့ကလည်းမကောင်းမြန်အေးတီးကြတာကတော့တမီးမလွဲမသွေအိမ်အောင်ပြုရမှာပဲဒီတော့တိုးယုံတန်ယုံလူတွေတမီးနာမကတ်နဲ့ဖေဖေစီစဉ်ထားတာရှိတယ်
ไม่ได้ยาบาบาไม่ได้ยาบาบาไปเลยเထုံးတဲ့အတိုင်းတမိကိုမေတ္တာမျှခြင်းနဲ့လူတွေမှာရှိရမယ်အရေးချင်းတွေကိုဖေဖေကြီးညာထားတာကောင်းတယ်ဖေဒီတိုင်းဆိုရင်လေဒီရွာလူတွေတမိနာကိုလုံးဝကန့်ထားမှာမဟုတ်တော့မေဆန္ဒအဲ့ဒီလူမျိုးကွာမောင်းလွယ်ရသူ့ဖေကြီးညာထားတာစီးကန်းချက်တွေလို့သာပြောတာဗျတကယ်တမ်းကျတော့ဘေဒီပု္ပ္ပာတွေအဲ့လိုအလမှန်လဲတက်ဒီစည်းဥစားလည်းပြည်စုံပညာလည်းတက်တဲ့မေဆန္ဒနဲ့စားရင်စင်လို့အနှုတ်ဆုပ်ကုဆုပ်နဲ့ဘလို့မှလုံးမဖြစ်ဘူး။အိုးဗျာဘာပဲဖြစ်ဖြစ်ဒီပရိသတ်တွေလည်းကိုမောင်နဲ့ဖြေနိုင်မှာပဲ။ကျွန်တော်တို့ကိုမောင်နဲ့ယုံကြည်ရဗျာ။ကျွန်တော်ကိုကြည့်ပါဗျာကိုမောင်နဲ့တော့ကျွန်တော်ကိုကြည့်ပါဗျာ။ဒီကောင်စွတ်ပါလား။ဟာစွတ်မဟုတ်ဘူးဗျာ။ကျွန်တော်ကစွတ်မဟုတ်ဘူး။ကျွန်တော်လုံးသားစွတ်ဖြစ်နေတာ။အမေမေဟာလာလာကြည့်သေးရကွာမေ။ကဲကဲကဲနော်ကိုစားရင်စင်ကိုကျွန်တော်တတ်နိုင်တော့ကိုကြည့်ပေးမယ်။ကွာတာလိုက်တာဗျာ။ငါကွာမေဆန္ဒယောက်ျားဖျက်ကြည့်သေးရဲ့ဟောကဒုံးရဲ့ဟဲ့ဘာမှမသိစေကြည့်ပါအောင်ချစ်သူရောက်ပြီမှာအခုမှပဲတွေ့ရတော့လေမလေးမခင်စင်ကလည်းမပြောင်းလဲပါဘူးချစ်သူရောက်လည်းအရင်တိုင်းပါပဲနော်နဲတော့ဝလာပါတယ်နော်ပြောပါအောင်ဘိုင်စားလို့ညတော့ဘာရရှောက်ပြောမိနေဒါနဲ့နေစားမအောင်ညို့တင်းကြပြီလားဘယ်တင်းလဲမမိုင်မကြမိပါဘူးစားရစိန်တင်းလीဟမ်အဲ့တေနာဘူးကလीမေဆန္ဒကိုအမြဲတမ်းလိုက်နှောက်ရှက်နေတာမေဆန္ဒဘလို့ပြောပြောမရအောင်အမြဲတမ်းဇွတ်လိုက်ကတ်နေတော့တာပဲဟုတ်လားအမဲရောဟင်းဦးမအာမနာအခုလက်လीမတန်ကောင်းမစီရိုင်းကြက်နေပြန်ပါပြီမေဆန္ဒကိုလိုက်ပြောပေးခိုင်းမှုကိုမောင်လည်းစီသွားကတ်နေတယ်လीကိုမောင်လည်းကိုမောင်လည်းဆိုတာမမတို့နီးစံအောင်လုပ်ပြီးလဲကိုမောင်လည်းကိုပြောရလားဟုတ်ပါကိုမောင်လည်းဆိုတဲ့အတိုင်းနာမည်နဲ့ကိုလိုက်တယ်ဟောစားရစိန်လို့လည်းပြောလိုက်ရောလीမင်းဆန္ဒနဲ့နီးဆောင်တခိုင်းလုပ်ပြီဆိုတန်းပြောလိုက်တာဟာဖခင်ကြီးဖခင်တမင်းနဲ့ဒီဒီကိစ္စကိုမင်းဆန္ဒသိပြီလားမသိသေးဘူးထင်တယ်မမရဲ့အဲ့ဆိုလို့ရှိရင်မင်းဆန္ဒကိုတတိထားဖို့ညင်းညင်းသွားပြောလိုက်သွားဟုတ်ကဲ့မဟုတ်ဟုတ်ဟုတ်တော်တော်ဒါဆိုရင်အဲ့မောင်လွဲဆိုတဲ့လူကစားရစိန်ကိုအခါတော့ပေးလောက်တော့မယ်ပေါ့ဟုတ်တယ်ဟုတ်သူကတော်တယ်နော်ဟိုကိုတင်ညွန့်နဲ့မတ်တင်မေကိုရောပြီးတော့ဟိုဧည့်သည်ဆရာကျော်နဲ့မခင်စိန်ကိုသူပဲလော်ပေးခဲ့တာဆန္နာသာစားရည်စိန်နဲ့ဖြစ်သွားလို့တော့ညွန်ကျိုးပါပြီဆန္နာရဲ့ဟောဆန္နာမစားရည်စိန်ကိုမကြိုက်တဲ့ဥစ္စာကြီးကိုအဲ့လိုဘယ်တော့မှဖြစ်မှာမဟုတ်ဟောဒါဆိုရင်လေသူဘာလာပြောပြောဘူးခံပြီးတော့ညှင်းလွန်လိုက်နော်အဲ့လိုတော့လည်းမဖြစ်သေးဘူးခါဘာဖြစ်လို့လဲဘာဖြစ်လို့လဲဆိုတော့အဲ့မောင်လွယ်ကိုစိတ်ဝင်စားလို့ဟာဟိုအဲ့လိုအဲ့ဒီတော့စားရည်စိန်ကိုဘာလို့ဘာပြောဆိုပြောညှင်းကြမနေနဲ့မောင်လွဲ့ကိုသာစားရည်စိန်ကိုစားသူကိုယ်တိုင်လာပြီးပြောပါလို့တရင်လွတ်လိုက်တော့ဖြစ်ပါမလားဆန္ဒရဲ့ဟိုတကယ်လို့သူကိုယ်တိုင်လာပြောနေလို့နင်ကမောင်လွဲ့ကိုပြန်ချက်သွားရင်ရောအဲ့ရောလဲသူကိုယ်စားပြုတ်လာရဲ့စားရည်စိန်ကိုပြန်ချက်ပြစ်လိုက်မှာပေါ့အဲ့စားရည်စိန်ကိုပြန်ချက်မယ်ဟုတ်လားတဘောပြောတာပါနွဲ့နွဲ့ရဲ့ဘာပဲဖြစ်ဖြစ်အဲ့တိတ်တော်ပါတယ်ဆိုတော့မောင်လွဲ့ကိုသာကျုပ်ရှိကိုရောက်အောင်ခေါ်လာစမ်းပါဩပညာရှိအမတ်မဟောတထာနဲ့ပညာတတ်မိမအမရာတို့တွဲဆောင်တို့မျိုးဖြစ်တော်မယ်ဆိုပါတော့နှစ်ယောက်သားရင်ဆိုင်တွေ့မှဘသူဖင်ထိုင်မိမလဲဆိုတာသိချင်လိုက်တာအာဒါတော့ဝါမင်းဟာမင်းရှေ့မကြီးနောက်မကြီးနမုန်နမဲနဲ့ထိုင်ချလိုက်တာဟုတ်ငါလည်းမဆိုင်ဘူးဒီတန်လုံးနဲ့ပတ်သက်ပြီးတော့အချင်းချင်းမှာမစ်ရှင်တစ်ခုရှိတယ်။သူတို့တွေအားလုံးရုပ်ပြက်စင်းနဲ့ဖြစ်သွားတော့မင်းတို့မြင်ချင်တယ်။ဤရှိရတော့လားခုရှိရတော့။တူတူကသွားမှာပါ။ကောင်းတယ်။ဟာအလုံးကြောက်ဝင်လဲဗျာ။ဆိုင်ကအာရေချက်ကဒီ
ตีจ๋าเอ๋ล่ะซ้าอีสิงเอ้ตีจ๋าบ่าได้กูหมองด้วยเอ้กูหมองเลยกูไดเปียวมาตูอ่ะหน้าถอมเด้อะด่าได้ก้าวหน่าเว้ยกูหมองเลยเต็มเป้บิเนี่ยจนเราอ่ะเปียวบ่มีจินมีนี่อุ๊มาบ่ะโหได้แม้จนเราอ่ะบลูฟีลิ่งอยู่เนี่ยเปียวออกมาเลยบ่ะโหเมซันน้าซอเราจนเราอ่ะเลยเมียเรามีมูตีเราหมออูบาเพ่กูหมองด้วยกูหมองเลยซีสิงอ้ารู้โอเคมาซุบไปมาบ่ะจนเราอ่ะกุญจิไปบ่ะเปียเนาะกูหมองเลยอ่ะจนเราอ่ะกุญจิไ
好个顾毛嘞啊！顾毛嘞么便宜嘞，就那爱给啥嘞，不要撇开不要撇，喏，就那给啥嘞，不要撇开不要撇，顾毛嘞啊，就那工具不要撇。给，谁吃哇？啥意思耶？喏，哼，哈，今年要到到谁会啥子搞哪里？哎哥，没事呐，把谁顾包回了？忙了有啥意思？我啥其他这个不要看呀嘞？妈，没对不对？哇，俺俩是战术那片的嘛，不？没呀嘞，顾毛嘞，心情都行，比别人个奥妙难的，喏。size 人家的，一路上飙嘛不，对了，啊，一搞 size 人家，你在哪里？两万多我们都，把，你也把门拿了片，再小来多，喏，是呀 ，size 人家嘛，我们用现在个飙还能说了，没在哪里，都有阿龙对着了。哎，妈来家里，阿姑娘嘛，过毛嘞看路，被打人嘛，没在哪多下哪了，再送人家你嘞。哟，别你阿妈现在这个飙没说，好了好了嘛，俺俺的。没在那那忙活呢，都是我来提的。哎吧，我哎吧哎吧，嘿嘿，没没得那样，那样一斤哪就够。干嘛嘞？那都外边没在那那嘛，真的了呀。他们都得要点了毛囊，你都不把那没听呢？不都外包啊呀？喏，表嘛，说表嘛呗。没辛苦你那那毛嘞？谁那么苦毛？我苦的表了毛的。我他们谁留下了？慢慢下脚耶。你也是阿姨话过啊，西部是阿姆西话不？哦，他呢阿姐咪俾我俾你啊，你阿姑啊，姑娘包碗豆沙嘛，先嘛皮嘛皮话嘛唔知无？你当你西部话你姑妈嚟嘅，阿先皮咧晒成多白，阿先嘛皮咧晒成多白冇啦。哼，知咋啲啦，好啦，你我谂住阿姑妈嚟，喇嘛喇叭喇叭，你讲送你啲，呀？Luri ya, papi lu sounya. Di luar ni, kau mau ni ya, cina tu mesan dah, izah kapi aku suruh, dah tujuh apa? Oh ya, ha, payah ye. Luri sih mah biasa mah, lah ya. Lah apa kau mau ni? Kau mau biasa pun no, kau mau biasa pun no, lah apa? Mesan ada apa yang dia? Macam tu dia tu dua lo, lah pun sahaja lah, lah apa kau mau ni? Lah kau mau cina biasa pun no.别别的都不要不要钱了吧？要你。好钱了哇！搞你点个，对呀，等下子你表弄完钱了咯，搞嘛你点个来几下呢？像我收完啥多呗，其他这个来表来的。好了啦。好了不？哎，你搞你呀，哎，你搞嘛了？这个七六其他这个来表了吧？
ใช่เหมือนซ้ำไปเลยส่วนไอ้ที่กองนี้เปลี่ยวกันเลยที่จะสกาวเปลี่ยนมีเปลี่ยวเปลี่ยนจะมาเลยน้าทำไมมาทำไม่สนะนี่ง่าเอาลูกเขาเปลี่ยนมั้ยล่ะรู้ว่ายีนี่อะตีดีจะลาเสียไม่ตีหัวแต่ลาทำเปลี่ยนจริงเลยเปลี่ยวแต่คุณเราจะเปลี่ยนทำไมเนาะ กูเปลี่ยวได้เจ้าอย่างนี้อ่ะแม่นี่บ้าสุดแล้วเนี่ยยุ่งจีบยังไงอะไรงั้นตัวบ้ากูมาบีไอ้ที่กองนี้เนี่ยกองมาเลยอะเนี่ยงาไปสุดแล้วกองมาลีน่าอุ่นเช้าแล้วเนี่ยกองนี้อะชินีจังคงมีเบี้ยนี่สับเยอะไหมมันตีพี่นี่ละอะไรเนี่ย ปิ้วมีปิ้วอย่าปิ้วอะไรเดี๋ยวสัวรอจีด้าจะกับปิ้วจีด้าจะกับปิ้วแต่ตีเดียวรู้แล้วไปเลยจะมาแต่ไม่ปิ้วเลยมาตัวเองปิ้วขวานเลยวะนั่นเสียยาสัวนี่อุ้มมาตัดตีปิ้วเลยเขาเดี๋ยวเลยเกย์ยืมยาเมียนกูเปลี่ยนชิคเก้ อ๋อเช็คเงินเยอะหรอวะพออะไรก็ใจก็เส้นได้ไม่อยากกูจะเก็บชิดามาหูยันละเสกซาบีมาเช็ดเนี่ยละเสกซาบีเช็ดได้ช่วยพี่นี่มาสู้รถตะกุ้มยันละวะเสกซาบีอะไรเสกซาเอ๋สวะคลีอยู่เฉยดูแลจีอ๋อเสกมือสู้วันไหนวะเนาะเอาดีมากูไม่ด้วย นี่สิบันนี่จะมาไปจะมาเนี่ยสิบันใจด่าฉันติดหาเลยบ่กูว่าเลยนี่สิบันใจด่าสุดหรอไม่เอาเลยนี่สิบันใจเลยแม่เลยกูจะใส่ใจขันทามีดูป่ะอ่ะพี่ว่าเราไม่ทราบเลยเชี่ยนี่สิบันเราคริสิพิเดชินะถ้าส่วนเนาะ จะมาเชียวบ้านเชียงจะแทนได้มาเชียเนี่ยสิเดียร์ยาส่วนจะเอาเปลี่ยวไปอะไรเชียไอ้ยาส่วนพอเท่าไหมไม่รู้เลยบ้ามาสายนี่รู้ไงเนาะสายน้าบอกฉันมาเปลี่ยวไปไหนอุ้งส่วนฉันดูเนี่ยเล็บยันตัวยังไงเปลี่ยวไปไหนในส่วนเนาะเปลี่ยวไปไหนในส่วนฉันไปได้ไอ้เนี่ยสิบันเอาเลยจะมาเล็กขันไหมเปลี่ยวเชียวเลยเล็กขันเปลี่ยวสกับเปลี่ยวไปไหม โอเคใส่ไหนเลยอันนี้เปลี่ยวมาเนาะจะขายแล้วอ่ะเอ็มมาจากกิโยต์จะใส่เนี่ยเปลี่ยวถังไทยเน้นสีแทนจะแทนได้ไหมแต่บ่าวว่าจ่าเรนี่เนี่ยแต่บ่าวว่าไม่จ่าเรนี่เนี่ยใส่เปลี่ยวไทยเน้นสีแบบนี้ใช่ไหมไอ้เทมามาแต่ตีตาชาใส่เปลี่ยวไทยยาวกว่าเน้นสีงามเนี่ยใช่ไหมใช่ไอ้เทมเนี่ยยาวตัวไปสบายอ่ะ ฉันไปทำเอาซองตัวยามาอันนี้ยาวเน้นอันนี้เหรอพี่เอาแป้งยังแล้วพี่เอาอาพี่อะไรมาอันนี้ยาวตั้งนี่เลยเอาวายยาวเน้นสิบกว่าพี่เอาเอาวายจีตัดแต่งเน้นสิบกว่าฉันเอาซองตัวยามาเหรออันนี้ยาวเน้นสิบกว่าอืมไอ้ที่ฉันไปเสียเจ้าจ้าละไม่มาละ อะไรส่วนนอไอริปันลีเรียปูมีอาตัวจีกัวจะเข้าหน้าไปพี่เอาไอริแชมเปญเชียพี่ยังมาสั่งตัวบอลดูแลพี่เลยไปแต่มาต้องสาดูเรนนี่สิเนี่ยวะเนี่ยงาจะไปเลยลูกเดบิวต์ไอ้ดอไอริแชมเปญเชีย อันนี้ตัวมีตัวยาโก้ชี้สุกเลยได้ไหมล่ะถ้าบอกน้าตัวเรนนี่สิไปยังวะไอ้ที่เชื่อมันเชียไอ้ที่อันนี้ตัวมีตัวพี่ไม่ยากเลยตัวโตโตเลี้ยวนี่ติงจีนั่นเองวะยาย
ไอ้ฉันบันชินเนี่ยไอ้မျိုးသမီးเนี่ยอ่ะยังโหตั่วตาและจิตตุรีผิดตัวจ้าบ่ยาเลยอะนาวอวาอย่างเน้นสีบันจ้าတော့ตรุเนี่ยเอาเจินน่ะมุจีนุมุเปาะชื่อมุริโหพอจุท่าล่ะตรุเนี่ยเอาจิตตุรีบัวมาอะยังโหเปาะชินจีนะแค่ยาบ่มั้ยดาใบแม้ ไอ้ฉันบันชินเนี่ยမျိုးသမီးอ่ะနောက်ဆုံးมาตีซုံးตัวแกနောက်ဆုံးတွေ့แกได้နှင်းစီနှက်ကတေးခြင်းတရားပဲလीနာရှင်းနာမယ်ဘယ်သူလဲမောင်လွယ်ကျမအကြောင်းတွေကိုရှင်တော်တော်သိထားလားနာမည်နဲ့နေရလာတယ်ဆိုတာတော့မသိထားတာ จำมาเสียงเข้ามาเลยมนัพพันธ์เอี้ยไส่มาတွေ့จ๋าป่ะตะเกลามาละมีสนะชื่อจำเอาไอ้หลุยไม่ขอบาเนี่ยนามแม่เป้ส่งขอเลยสว่าရှင်ตีตะโหลไปก็มาพี่ถ้าสู้ยินมนัพพันธ์เอี้ยไส่จ๋ามาเลยสนะ ไอ้สายมันลาแก่ล่ะบาลุมันลาผิดแก่ล่ะนี่เปลี่ยนตัวล่ะนี่ตื่นนั้นกูบาผิดลุมาตัดต่อล่ะไอ้เจ้านี่กูไม่ติจินหรอกตรุอ่ะตรุนกูเนี่ยติดิจาดิตรุ ခုငါပြန်တော့မှာဆိုတော့လင်တက်မှတ်ထားတာတွေကိုမကြိုးစားပြီးလုပ်ခဲ့ခြင်းနဲ့နေဆိုင်ဖို့တင်ထားတာတွေကိုမကြိုးစားပြီးဖြေရှာကြည့်ခြင်းနဲ့ဘာဖြစ်လို့လဲဆိုတော့အနည်းငယ်ချင်းလို့ ไอ้ยามาท่าเย็นนี้นี่เย็นนี้ด้วยอัตชินนี่ท่าเย็นอะไรไม่รู้ไอ้ยาวินเย็นจนตีเนี่ยอัตชินตาต้องจัดอ่ะมิสเซนลงโต๊ะตุ้งขึ้นไปอ๋อเลยเฮ้เฮ้ตุ๊เปียวไอ้อัตชินเนี่ยโหดโหดนี่โหดโหดตาโหดปูโหดโกโหดเนราเมษนาอ่ะเลยตะเนี่ยเอาลงตรงกูลงไหนเนี่ยตูโหลเปียวตาจิบาล่ะตูลงไหนเนี่ยเอาลงกูอ่ะแม่นเนราไปหา เฮ้ถ้าสู้นี่เลี้ยงเลี้ยงใจสกาวโหเปล่าไม่สู้ล่ะอ๋อเฮ้เม้งลี้นี่เนี่ยสกาแม่ๆไม่เปล่าผู้บ่าวสู้ล่ะตู้ไม่ชุบบ่าวรู้โซโลล่ะลิไอ้หลูสกาหมูโดเม้งลี้อ่ะไม่ใช่หลูล่ะอะล่ะหอดตองเนาะหมองเลยอ่ะตู้ฉิโกอะเมียตะหยอกจีญญาไหนเลยเว้ยไอ้เราเลนลงมาแล้วกုံติโกจ่ายดิถ้าสู้หมองเลยอ่ะเมษนาจีญญาได้ลงไหนน่ะบ่เอ้อะล่ะสู้โลชิโกหมองเลยพวกอ่ะเมษนาจีมาอภิเษกทั้งหมดก็ชื
hot day. Do I miss an almond and never bought to that? Mono is correct, Manuelu. Papa, Lepe. Digon, the me to a Johnny Atari, a chetty. But Tamasin, on love eat the me. That's why any woman we are to get Malu Abono. Oh, yeah. We are so in Lupioni. I'm so in any woman we are a 20,000 condemnio, a 20,000 condemnio. Who am I going to limit in it? No, no, lie on twelve. There you are, Lu, Luan Dwadal. Lu lie on it, oh no, Gule. There you are, Lu. Machine, I'm a woo.
ตอยุงตายุงหลูเน่တော့งาตะมี่เล่มะท่าบุสိတ်ฉะเพ่เพ่ပြောเยเด้เพ่เพ่ก็โยมมาเด้ดาแม่ไก่แม่บ่ผิดตรงตะมี่ပြောซะเพ่เพ่ก็แลเพ่เพ่แลติ่ยตาเน่ไอ้หมองลွယ်ซอเลยหลูอ่ะตะแกะไม่ลွယ်บุ ตายดมิกิษาสรอกกว่าโกยูยะแน่หลอกสุดยาบาบีกว่าอะคูอ่ะอตวิน36เนี่ยอเปญ36เนี่ยมาป้าล่ะบีฮะอะเมซันน้าเนี่ยญ่ําหมดอโพยญ่ําไม่ได้อ่ะเบยดาเฮ้ยอะเฮ้ยเอาลงก่อนเสร็จหมดล่ะเฮ้ยๆๆไอ้เบยดาบ่ได้ป่าวอ่ะกูมองแล้วด้วยยูล่ะนะอ่าจนเราบ่รู้ออกมาเลยเปียฮะเบยดาตัวเดี๋ยวเราก็อเกมมาพี่ตามาเปียกูมองเลยอ่ะอินโด36เนี่ยมั้ยออกโด36เนี่ยมั้ยเนี่ยอป้องได้ลงออกมาเลยไอ้ดอตูโดปิ้น
ဒီဟာဘယ်လေးတခုဆိုတော့အဖေကအဲ့လောက်ဒီမရိုးရှင်းနိုင်ဘူးမသိဘူးလေဗျာအတွေး38မိအပြင်38မိအပေါင်းသင်းလောက်ရမယ်ဆိုတော့သူတို့ပင်းဖို့တော့ဝဲလာတာဟာဟုတ်ပြီပြီးသားပြောမှပဲအကြံတစ်ခုရတယ်นี่บ่าวพี่อ่ะบ่าซินซาไปกูโอ้เสียจ๋อแหละအတွင်း38မင်းနဲ့အပြင်38မင်းပေါင်းရမယ်လို့ဆိုထားတယ်လေဗျာအဲ့ဒါကြောင့်ပေါင်းကြည့်နေတာပေါင်းတော့ဘာရလို့လဲဒီမှာလေးဆရာကျော်လေအဲ့တော့အဲ့ဒီတော့အတွင်း38မင်းနဲ့အပြင်38မင်းနဲ့ပေါင်းလိုက်ရင်54မင်းရတယ်အဲ94မင်းဆိုတော့ခွန်နဲ့၄နဲ့ကိုပေါင်းရင်17တက်နဲ့တက်နဲ့ပေါင်းရင်2တစ်လုံးနဲ့ဖြစ်အောင်စဉ်းစားမယ်ဆိုရင်တော့2ပဲရတယ်ဗျအဲ့ဒီ2ကဏန်းကိုစာစကားနဲ့ဖလှယ်မယ်ဆိုရင်နာငယ်ဟတ်ထိုးငတ်တာအောက်ကမြင်နှင်းလို့အဓိပ္ပာယ်ရတယ်အဲ့ဒီတော့အတွင်းအပြင်နှင်းမင်းမဲလို့အဓိပ္ပာယ်ရတယ်ဗျဘာဒါနဲ့ဟိုကမရလို့ယူရမှာမင်းမင်းဆိုတဲ့လူရှိတာဟာရှိရောရှိတယ်ရှိတယ်ရှိတယ်မှာ300တောင်ရှိတာမင်းမင်းอ่ะဟုတ်လားအဲပထမဦးဆုံးတယောက်ကဟိုအယာကြီးမင်းမင်းဩကလားလူမျိုးဒါပေါ့သူကဩမဟုတ်ဘူးဗျဟို900ရောင်းတာအဲအဲဒါမှသူအယာကြီးမင်းမင်းလို့ပြောတာအဲနောက်တယောက်ကနွားမင်းမင်းဟမ်နွားမင်းမင်းပွဲစားလားနောက်ပွဲစားအဲ့လိုဟိုနွားပွဲစားချိုးလေဘာဒီပြောနေတာလဲဟိုဆရာမနောက်လေဟိုနွားမင်းမင်းဆိုတာလေตัวแม่มาเที่ยวกูอยู่ไล่แกยอกมา4รอบป่ะแล้วไอ้อะกูหลุดอยู่แล้วตะกอนนัวมิ้มๆเออเออนอกซ้องเที่ยวมิ้มๆอ่ะมิซันน่ะรู้ไอ้อ่ะฉ่ำส่องเนี่ยมิ้มๆหอดดิฮะหอบีไอ้นี่มิ้มๆแม่เปียดีมาฉ่ำส่องสู่รออต้วยเปลี่ยนจี้อ่ะเหมล่ะหอดดิอต้วยเปลี่ยนส่องว่าได้ฉ่ำส่องมิ้มๆโป๊ะออกมั้ยรู้ပြောတော့ဗျာဟာဟုတ်တယ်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 ပါကိစ္စရှိလို့လေဦးလေးကျွန်တော်မောင်းလွယ်ပါအော်မင်းကိုဟုတ်ကဲ့ဟိုဒီမှာလောက်လို့တဲ့ခြံစောက်ကိုမင်းနဲ့တွေ့ချင်လို့ပါ
มาเดี๋ยวสิมาแกเลยอุบิเอาไล่มาเมมาแล้วเราไม่อยากอุ๊กเหมียอตวยเปลี่ยนซ่องเนี่ยเมเม้เนี่ยป้องอยู่เลยอุลิเป็ดจินญาทาพี่แล้วเฮ้ไอ้ดอเมเม้เนี่ยตวยมาจังไอ้กิษาเลยปี้เมมาหมดล่ะอ๋อเม้งอ่ะผีอ่ะตัวพี่กูเฮ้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 
ตั้งวันชิมิโร่จะน่าทิมอะไรกันเนี่ยเข้ามาเลยเข้ามาเลยอีบอลีมองเลยไปลีกูพี่นายเนี่ยสุดาอุลเลคมาเลยตมิสิกาพี่กูอาลงเย่ชิมาต้องไหนตัวบาบีตมิเอ๋ตมิเมเมฉันเลิกพูดไม่ได้กู จะนอนลงไหนเนี่ยเราต้องกูเตรียมยาไหนมาพี่รอเมงลี่ดีใจพี่แม่สกาวเลยมาตีมาตาเปียวแกตัวจะนอนยาเช็ดอยู่เลยอาลงที่อย่างจริงยาไหนแกไปมองแล้วตัวเนี้ยโคไปว่าลงจ้าเลยกูเอ้ยกู ด้วยเมียนสาวเนี่ยไม่แม่เนี่ยว่าเป้ามีวีสุดหรอจะนอนพี่ไปบ้านแล้วเนาะอะไรกองยี่น่ะล่ะเข้าไปเฮ้ยกองยี่เปล่าเนี่ยมาเล่าเล่าเลยนอกจากสกันเนี่ยพี่ไปยังมาเลยเฮ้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 
ยังจีซูตินล่ะฮะยาบ่าเลยนี่นอกตะคอกล่ะเอ้ยกูมาเตะอ่ะมั้งโอเคป่ะโอเคเอ๊ะเจ้าน้องนอกตะคอกล่ะเอ้ยกูเตียูโดไม่เตะไปเลยไม่ซ้ํามาเนาะอ่าตื้อมาตื้อมาเอาเลยอย่าแล้วก็กระเด้ว่าชี้มาเนาะเว้ยอ่าใจบ่ล่ะดาวไม่พอไม่ต้องไม่ต้องนะจนว่าตะยัวดาหมดตัวบ่ ชิดตุยวาดาဖြစ်သားပြီလေတက်ဘူးပါနော်အဲအောင်ကြီးတာဒိုးစီလေလားလေရမယ်ဘာလားမှာမောအေးဘောနားမှာမောလားမလားလို့လုံးလုံးပြန်ပြီးဆိုင်နော်အေးဘောအေးကဲကဲကဲအားလုံးလည်းနှုတ်ဆက်ပြီးကြပြီပဲရာဥကာလာဖေတို့ဟီးဖြစ်နေကြအောင်မယ်နော်လောက်ကြလောက်ကြ ကိုမမဆန္ဒမျက်စိအပြောင်မဆိုင်ချင်ဘူးအပြာရောင်ကလွမ်းတဘောဆိုတာကိုသိပါတယ်ဆန္ဒမျက်စိရောင်ဟောဒီချစ်သူရွာတွေရာကိုရွာတွေမင်းတို့နေရာပါ ဖူးစာမှန်လို့ပြန်တွေးကြတယ်ကျွန်တော်နဲ့ဆန္ဒနဲ့ကအရင်တော့တကားမှမဆုံးဘူးပါဘူးဆရာကြီးဟင်ဒါဆိုချစ်သူလာကြမှာတွေ့ဘူးလားဟုတ်ပါတယ်ကျွန်တော်ဆန္ဒကိုရည်သားကစပြောတဲ့နေရာမှာသူနဲ့ကျွန်တော်နဲ့ပြမအောင်စုံနေနဲ့ဆုံးဘူးတာပါစားရေးစိန်တို့ရည်သားကပြောပေးရမှာမှန်ပေမဲ့ကျွန်တော်ဆန္ဒကိုမြင်မြင်ချစ်သွားတဲ့အတွက် အရင်ကလေးကရှင်းနေခဲ့တဲ့ပုံစံဖန်လိုက်တာပါအဲ့မှာစားရင်စိန်ကိစ္စဘေးကိုရောက်သွားမှာလေဟုတ်ဒါဆိုတမင်းဆန္ဒလဲကိုမောင်လေးကိုတွေ့ရချစ်မိသွားတာနဲ့သူ့စကားအတိုင်းပဲအရင်ကကြွားဝင်ခဲ့ပူတဲ့ပုံစံနဲ့လိုက်ပြီးပြောပေးခဲ့တာ
ဟိုဒီလိုကိုဘာပဲဖြစ်ဖြစ်ဆရာတော်လေတကယ်ရှိကြတဲ့ချစ်သူတွေအတွက်ဟောဒီချစ်သူရွာလေးကိုအချစ်အောင်မြေဖြစ်ဆရာမှတ်တမ်းတင်ရမှာဗျာဟုတ်တယ်ဆရာဟုတ်တယ်ဟုတ်တယ်